ओम शांति। बार श्रेष्ठ गुरुवार शुभ सकाल सत् पिता सत् शिक्षक सद्गुरुंकर अमृत आत्मिक संतान मानंकु हार्दिक ईश्वरीय शुभ अभिनंदन सुस्वागतम सुप्रभात। भगवान कहुछंति वर्तमान समय रे भारत को श्रीमतर आवश्यकता रही कारण जो भारत भूमिर जुगे जुगे महिमा जुगे जुगे गायन मध्य हेउछि कि भारत सुनार चढ़ई थिला जो भारत भूमि स्वयं विश्वर चैता सर्व आत्मांकर पिता दुखहर्ता सुखकर्ता निराकार शिव पितांकर अवतरण भूमि जहा आज संपूर्ण तम प्रधान कौड़ितुल्य हो जाइछि श्रीमत आधार रे ही भारत हीरातुल्य हेबो समस्तंकर गति आउ सद्गति हेबो। शिव बाबा कहुछंति मु तुमको श्रीमत आधार रे अचलाचल संपत्तिर अधिकारी करै थिली सर्वगुण रे परिपूर्ण देवी देवता करै थिली आदि युग सत्य युगी नुआ दुनिया रे परंतु तुमे माने अज्ञान अंधकार रे रही पांच विकार रूपी माया रावणर कबल रे छंदी होई प्रत्येक मुहूर्त रे दुख अशांत भोग करी चली छ सेथि पाई मु आसी छी तुम माननकु माया कबल रु मुक्त करी पुनः सुख शांति भरा जीवन देवा पाई। माया रावण समस्तंकु दुख अशांति देई चली छी। रामायण रो कथा वस्तु अनुसारे महाज्ञानी महापंडित रावण महामूर्ख होई सीतांकु अपहरण करी रामंक द्वारा निधन हेला एवं राम सीतांकु उद्धार कले। यहा तो गोटिए रावणर कथा थिला जहाकु आमे वर्ष वर्ष धरी जलाई आसुछे तेबे प्रश्न हेउछि थरे तो जलाई देले पाठ शेष पुणि प्रतिवर्ष जलाइबार आवश्यकता कौन अछि। वास्तवरे एहार सूक्ष्म आउ वास्तविक रहस्य हेउछि कि पांच विकार रूपी माया रावण जिए कि सर्वविद्यमान सर्वशक्तिमान मध्य सारा संसार रे एपरी कौनसी व्यक्ति नहीं बा एपरी कौनसी स्थान नहीं जेउठारे मायार प्रवेशता नहीं कारण विकार केबे कहाकु मध्य छाड़ू नहीं। गोटे विकार को त्याग कले आउ एक विकार अभ्युदय जहा कहानी रे मध्य वर्णित होइछि कि रावणर गोटे मुंड काटिले आउ गोटे मुंड बाहरुथिला। एहा हेउछि सूक्ष्म विचार्यर विषय वस्तु। एही विकार जिए कि सारा मनुष्य सृष्टि को जुग जुग धरि दुखी अशांत करै आसिछि तेणु रावण रूपक भयंकर प्रतिकृति को परम शत्रुर आख्या देई प्रतिवर्ष जलेइबार परंपरा रही आसिछि एवं तापरे विजया दशमी पर्व पालन करिवार विधि मध्य हेउछि। तेबे भगवान कहुछंति गीतार महावाक्य अनुसारे मु एई कलियुग शेषरे धरावतरण करुछि कलियुगी शरीर आधार नै आत्मज्ञान प्रदान करुछि एही पंचतत्वरे गढ़ा देह देहर दुनियार
ସ୍ମୃତିକୁ ଭୁଲେଇବା ପାଇଁ, ଯଦ୍ୱାରା ପାଞ୍ଚ ବିକାର ରୂପୀ ମାୟା ରାବଣର ବାସ୍ତବିକ ବା ପ୍ରକୃତ ମୃତ୍ୟୁ ହେଉଛି। ଅଧା କଳ୍ପ ପର୍ଯ୍ୟନ୍ତ ଅର୍ଥାତ୍ ସତ୍ୟ ଆଉ ତ୍ରେତୟା ଦୁଇ ଯୁଗ ପର୍ଯ୍ୟନ୍ତ ଏହି ପାଞ୍ଚ ବିକାର ରୂପୀ ମାୟା ରାବଣକୁ ମାରିବାର ଶକ୍ତି କେବଳ ସର୍ବଶକ୍ତିମାନ ଶିବ ବାବା ନିରାକାର ପରମାତ୍ମା ରାମଙ୍କ ପାଖରେ ହିଁ ରହିଛି। କୌଣସି ମନୁଷ୍ୟ ବା କୌଣସି ଦେହଧାରୀଙ୍କ ପାଖରେ ଏହି ଶକ୍ତି ନାହିଁ। ରାମଙ୍କ ଶକ୍ତି ଅର୍ଥାତ୍ ଶ୍ରୀମତ ବିନା ଏହି ରାବଣର ମୃତ୍ୟୁ ଅସମ୍ଭବ। ମାୟାକୁ ଜିତିବାର ଶକ୍ତି ପରମାତ୍ମାଙ୍କ ଠାରୁ ପ୍ରାପ୍ତ କରି ତୁମେ ମଧ୍ୟ ରାବଣ ଉପରେ ବିଜୟ ପ୍ରାପ୍ତ କରିପାରୁଛ। ସୌଭାଗ୍ୟ ଏବଂ ଦୁର୍ଭାଗ୍ୟ ଏହି ଦୁଇଟି ଶବ୍ଦ ମଧ୍ୟ ଏହାରି ଉପରେ ଆଧାରିତ। ମନୁଷ୍ୟ ପରମାତ୍ମାଙ୍କ ଶ୍ରୀମତରେ ଚାଲିଲେ ସୌଭାଗ୍ୟଶାଳୀ ହୋଇଥାଏ, ମାୟାବୀ ମତରେ ଚାଲିଲେ ଦୁର୍ଭାଗ୍ୟ ପାହାଡ଼ ଭଳି ତା ଉପରେ ଲଦି ହୋଇଯାଇଥାଏ। କୁହାଯାଏ ଯେମିତି ଅନ୍ନ ସେମିତି ମନ, ଏବଂ ଯେମିତି ମନ ସେମିତି ମଧ୍ୟ ଅନ୍ନ। ଅର୍ଥାତ୍ ଯେମିତି ଅନ୍ନ ସେହି ଅନୁସାରେ ମଧ୍ୟ ତାର ମାନସିକତା ଉପରେ ପ୍ରଭାବ ପଡ଼ିଥାଏ। ସେହିଭଳି ଯେମିତି ମାନସିକତା ରଖି ଯିଏ ଖାଦ୍ୟ ପ୍ରସ୍ତୁତ କରିବେ ସେ ଖାଦ୍ୟରେ ମଧ୍ୟ ସେହି ଭାବନାଯୁକ୍ତ ଶକ୍ତି ଭରି ହୋଇ ରହିବ, ଏବଂ ସେହି ଖାଦ୍ୟକୁ ଯିଏ ଗ୍ରହଣ କରିବ ଯଦି ଶୁଦ୍ଧପୂତ ଅବଲମ୍ବନ କରି ଖାଦ୍ୟକୁ ସାତ୍ୱିକ ଭାବରେ ପ୍ରସ୍ତୁତ କରାଯାଇଥିବ ତେବେ ତାହା ସାତ୍ୱିକତା ଭାବ ଉଦ୍ରେକ କରିବ। ଯଦି ତାମସିକ ଭାବନାରେ ତିଆରି କରାଯାଇଥିବ ତାହା ମନ ଉପରେ ତାମସିକ ଭାବନା ମଧ୍ୟ ସୃଷ୍ଟି କରିବ। ସେଥିପାଇଁ ସବୁଠାରୁ ପ୍ରିୟ ନିରାକାର ଶିବ ବାବାଙ୍କ ସ୍ମୃତିରେ ବାବାଙ୍କୁ ସାଥିରେ ରଖି ଭୋଜନ ସ୍ୱୀକାର କରିବା ଆବଶ୍ୟକ। ଯେପରି ମୀରା ଭଗବାନଙ୍କ ସ୍ମୃତିରେ ବିଷପାନ କରିଥିଲେ ତାହା ଅମୃତରେ ପରିବର୍ତ୍ତିତ ହୋଇଯାଇଥିଲା। ସେହି ପରମାତ୍ମାଙ୍କ ସହିତ ବୁଦ୍ଧିର ଯୋଗକୁ ଲଗେଇ ରଖିବା ଦରକାର, ଏବଂ ଏକ ତାଙ୍କରି ଶ୍ରୀମତରେ ଚାଲିବା ଦରକାର। ଆଖି ଦ୍ୱାରା ଏହି ସ୍ଥୂଳ ଦେହ ଏବଂ ଦେହର ଦୁନିଆକୁ ଦେଖୁଥାଇ ମଧ୍ୟ ନ ଦେଖିଲା ଭଳି ସ୍ଥିତି ବନେଇବା ଆବଶ୍ୟକ। ଏହାଠାରୁ ବୁଦ୍ଧି ଦ୍ୱାରା ସନ୍ନ୍ୟାସ ନେବା ଦରକାର। ସେଥିପାଇଁ ମଧ୍ୟ ଭଗବାନ କହୁଛନ୍ତି, ଦେହ ଦେହର ସମ୍ବନ୍ଧ ଏବଂ ଦେହର ପଦାର୍ଥ ଗୁଡ଼ିକର ବନ୍ଧନ ଠାରୁ ମୁକ୍ତ ରହୁଥିବା ଜୀବନମୁକ୍ତ ଫରିସ୍ତା ବା ପରି ହୁଅ। ଯେପରି ଫରିସ୍ତା ବା ପରିମାନଙ୍କର ପାଦ ମାଟିରେ ଲାଗିନଥାଏ, ସେହିପରି ତୁମେ ବାସ୍ତବିକ ଆତ୍ମିକ ଫରିସ୍ତାମାନଙ୍କର ଦେହରୂପକ ଧରଣୀରେ ବୁଦ୍ଧିରୂପକ ପାଦ ଲାଗିବା ଉଚିତ ନୁହେଁ। ଅର୍ଥାତ୍ ଦେହ ବା ଦେହର ସମ୍ବନ୍ଧ ଆଦି ସହିତ ବନ୍ଧନ ରହିବା ଅନୁଚିତ। କର୍ମେନ୍ଦ୍ରିୟ ଦ୍ୱାରା ନିମିତ୍ତ ହୋଇ କର୍ମ କରିବା ଆବଶ୍ୟକ। ଏହିଭଳି ବନ୍ଧନମୁକ୍ତ ସ୍ଥିତିରେ ରହୁଥିବା ଆତ୍ମାମାନେ ହିଁ ଜୀବନମୁକ୍ତ ଫରିସ୍ତା ଅଟନ୍ତି। ସ୍ଥୂଳ ସମ୍ପତ୍ତି ଠାରୁ ମଧ୍ୟ ଅଧିକ ମୂଲ୍ୟବାନ ଆତ୍ମିକ ସ୍ନେହରୂପକ ସମ୍ପତ୍ତି ଅଟେ। ତେଣୁ ଏହାର ଅଧିକରୁ ଅଧିକ ଉପଯୋଗ କରିବା ବୁଦ୍ଧିମାନୀର ପରିଚୟ। ଆଚ୍ଛା, ଆଜି ପାଇଁ ଏଇଠାରେ ଆମେମାନେ ବିରାମ ନେବା। ଆସନ୍ତାକାଲି ପୁନଶ୍ଚ ଆମେ ଆତ୍ମାମାନେ ସେହି ନିରାକାର ପରମାତ୍ମାଙ୍କର ଆଉ କିଛି କଲ୍ୟାଣକାରୀ ମହାବାକ୍ୟକୁ
आलोचना करिबा एवं निज जीवन रे धारण करि निजको परिवर्तन करिबा सहित सारा विश्वर कल्याण करि चलिबा सारा विश्व को परिवर्तन करिवार कार्य रे निजको सहयोगी करिबा। ओम शांति, ओम शांति, ओम शांति।